ဖျိမုၢ်ကယၤ မုၢ်ကနုာ်ယီၤပဒၣ်ဃီထဲလိာ်သးလၢ ပစးစၢဃံစလးအနီၢ်ဖၢ ယမိၣ်ဆၣ်အနၢလီၤဖဲန့ၣ်ဘၣ်နသ့ၣ် ပဖျိအစုစဒ့ကမံမွဲဝ့ၢ်ခွ့အဂၤလၢအီၣ်ဆၣ်လဖးနၤန့ၣ် ထီၣ်ပှဲၤမုၢ်ခွါသ့ၣ်ယ ပအူထၢၣ်ခွ့အခါ ပကဘၣ်ဖီၣ်ထၣ်ပစုနံၣ်ခီ စူးကကဲနီၣ် ပကဘၣ်ဖီၣ်ထၣ်လၢအဖီအီၣ်အလၢအခံကကဲဂီၢ် ပကဘၣ်ဝဲလၢ ဖးဘံးလၢပစုမုၢ်လၢပကမိၣ်နၢ်ဂီၤအလုၢ်န့ၣ်လီၤ. အံၤပအူထၢၣ်လၢမုၢ်နၤဂီၤစွာဘိ အလုၢ်သီၣ်ထၢၣ်ကထီစိလၢအယဲကမံးနီၣ်လီၤ. စးဃၢမုၢ်လဖးကစၢ်ထၢၣ်ထီၣ်အခဲအံၤနီၣ် ပစးအူထၢၣ်ယံာ်ခွ့နီၣ်လီၤ. လၢဖျိဖျိအိၣ် ပဖျိစုပူၤသ့ၣ်လဖး အါဒၣ်စၢအီၤလၢ ခူၣ်လီၤလၢကျဲဒၣ် အဝ့ၢ်သ့ၣ်အံၤလ့လၢၡိၣ်ကျါအခါ ဘိလဂၤဖျိဘၣ် လၢဘၣ်မၤဘၣ်ဖၢသးအဂၤဒဲး အလိၣ်သးမလ့ထီခလဲ ကဂၤဒဲးကဂၤကသံၣ်ယၤဝဲအဂၤ အူထၢၣ်ခွ့ယီၤဂီၤ လ့ယံာ်ယၤဝဲဒၣ်နီၣ်လီၤ. ပၢ်လၢအီၣ်တိၢ်အဖၢလဖးနၢ်စ့ၣ် လဂီၤနၢ်ခၢၣ်ကလ့ထၢၣ်လၢခူၣ်လီၤဃၢအဂၤ အူထၢၣ်ခွ့ဂီၤ ကိးစိကီၢ်ထၢၣ်လိာ်သးလီၤစွာဘိ ထီၣ်ပှဲၤထံသိဖျိမုၢ်သ့ၣ်ယ ပဖျိစုလဖးအီၣ်က့ၤဒူၣ် ပဖျိစုစဒ့ကမံမွဲဝ့ၢ်ခွ့ယီၤ မွဲဘၣ်အူထၢၣ်လၢစသးအူအဂၤလၢမွဲဘၣ်ဒဲး ဘၣ်အူထၢၣ်လၢဖ့လၢစနၢ်အဂၤနီၣ်လီၤ. အံၤပကစိကီၢ်မၤစမါကမံမ့ၢ်စွာဘိ အူထၢၣ်ခွ့ဂီၤ ပၢ်လဖးကဂဲၤစိကီၢ်သးအဂၤ ဖ့လၢစိစနၢ်ကမံနီၣ်လီၤ. ပဖျိစုပူၤသ့ၣ်လဖး အံၤကလ့စဲးလၢဒၢးသၢအခါစ့ၣ် အူလၢခွ့ဂီၤ လ့ယံာ်ယၤဝဲဒၣ်နီၣ်လီၤ. ပဖျိအစဂၤထလ့ကစၢ်ထၢၣ်ထီၣ်အခါ ဒူၣ်ထၢၣ်ကျိၤအူထၢၣ်ခွ့ မၤဃုထၢၣ်ပကမျၢၢ်အသၢအသးနီၣ်လီၤ. တိစဂၤထလ့ယီၤ အံၤဂီၤအခါစ့ၣ် အူထၢၣ်ခွ့ဂီၤ မွဲအီၣ်ဖျးပထၢၣ်ယံာ်ယၤဝဲအကၠီ ပဒၣ်ဘၣ်နီၣ်လီၤ. ထီၣ်ပှဲၤထံသိဖျိမုၢ်သ့ၣ်ယ ယအဲၣ်ဒိးအနၢလီၤဖဲန့ၣ်ဘၣ်နသ့ၣ် ဘၣ်ထွဲလၢ ပဖျိစုစဒ့ကမံမွဲဝ့ၢ်ခွ့အဂၤယီၤနီၣ် မွဲဒၣ်ထၢယီၤလီၤန့ၣ် ပကဒၣ်ဃီထဲလိာ်သးလၢ စးစၢဃံစလးအနီၣ်လၢခါ video လဖးန့ၣ် စခိၣ်စတၢ်.